ଚର୍ଚ୍ଚିତ ନୂଆପଡ଼ା ଜିଲ୍ଲା ସିନାପାଲି ଥାନା ସିତିଲି ଖଲିଆ ଗାଁର ଘଟଣା। ଯୁଗଳ ପ୍ରେମୀ ଏଠି ଆମ କ୍ୟାମେରା ସାମ୍ନାରେ କଏଦ। ଆସନ୍ତୁ ଦେଖିବା ନୂଆପଡ଼ାରୁ ଏହି ରିପୋର୍ଟ। ଆଜକୁ 4 ବର୍ଷ ପୂର୍ବରୁ ନିଜ ଗାଁର ସତ୍ୟକାଣ୍ଡ ନାମକ ଯୁବକଙ୍କୁ ଦେବକୀ ଭଲ ପାଇ ଆସୁଥିଲେ। ଦୁହେଁ ଦୁହିଁଙ୍କୁ ଭଲ ପାଇ ଚନ୍ଦ୍ର, ସୂର୍ଯ୍ୟ, ଅଗ୍ନିକୁ ସାକ୍ଷୀ ରଖି ସାତ ଜନମର ସାଥୀ ହୋଇ ସ୍ୱାମୀ ସ୍ତ୍ରୀ ରୂପେ ଘର ସଂସାର କରି ରହିବା ପାଇଁ ଚରମ ନିଷ୍ପତ୍ତି ନେଇଥିଲେ ପ୍ରେମୀ ଯୁଗଳ। ପ୍ରେମିକା ଦେବକୀ ଛୋଟ ଥିବା ସମୟରେ ମା ପ୍ରାଣ ହରାଇଥିଲେ। ସେହି ଦିନଠାରୁ ମାର ସ୍ନେହ ନ ପାଇ ଦେବକୀ ମା ଛେଉଣ୍ଡ ହୋଇଥିଲେ। ଅପରପକ୍ଷେ ଦେବକୀଙ୍କ ଅଭିଯୋଗ, ତାଙ୍କ ଦୁଇ ଭାଉଜ ସ୍ନେହ ମମତା ଦେବା ବଦଳରେ ଅଣଦେଖା କରିଆସୁଥିଲେ। ବେଳେବେଳେ ସାହି ପଡ଼ିଶାରେ ନଣନ୍ଦ ଦେବକୀ ତାଙ୍କ ପାଇଁ ବୋଝ ପାଲଟିଥିବା କହୁଥିଲେ। ଭାଉଜମାନଙ୍କ ବୋଝ ହାଲୁକା କରିବା ପାଇଁ ମୁଁ ପ୍ରେମିକ ସତ୍ୟକାଣ୍ଡ ସହିତ ନିଜ ଇଚ୍ଛାରେ ଘରୁ ପଦାକୁ ବାହାରିଥିବା ଦେବକୀ ଖୁଲାସା କରିଛନ୍ତି। ଏଥିରେ ସତ୍ୟ କିମ୍ବା ତାର ପରିବାରର କୌଣସି ବ୍ୟକ୍ତିର ଦୋଷ ନାହିଁ ବୋଲି ଦେବକୀ ସ୍ପଷ୍ଟ କରିଛନ୍ତି। ଆସନ୍ତୁ ଶୁଣିବା ଦେବକୀ କଣ କହୁଛନ୍ତି। ତାରିଖ ଦିନ, ଜୁଲାଇ ମାସ 13 ତାରିଖ ଦିନ ଘର ଛାଡ଼ିକରି ପଲେଇନି। ଆର୍ ଯାଇକିନା ଖଡ଼ିଆ ଥାନାନେ ସରେଣ୍ଡର କନି। ତ ସେନୁ ପୁଲିସ୍ ଆଜ୍ଞା କହିଲେ ଯେ ଆମେ ତ ଆମର ଅଣ୍ଡର୍ନେ ନାଇଁ ଆସ, ସିନାପାଲି ସେଦିନ ଥାନାକେ ଆନିଦେଲେ। ଆର୍ ସେନ ଥାନା ବାଲେ ଆମକେ କହିଲେ, ତମର ଇଚ୍ଛା ନାଇଁ ଆସିଛ କି କେନ୍ତା ଜବରଦସ୍ତ ବୋଲେ। ଯେହେତୁ ମୁଇଁ ତ ପିଲାକେ ଆନିଛେଁ, ମୋର୍ ପସନ୍ଦରେ ମୁଇଁ ଆସିଛେଁ, ଆମେ ଦୁଇ ଲୋକ୍ ଭଲ୍ ପାଇବା ପାଇ ହେଇଥିନୁ, ତ ସେଥିର୍ଲାଗି ଘର୍ ଛାଡ଼ିକରି ପଲେଇ ଆସିଲୁ। ଆରୁ ଏବେ ମୁଇଁ କହେନି ପୋଲିସ୍ ଥାନାନେ ଯେ ଆମେ ଦୁଇ ଲୋକ୍ ବିହା ହେବାକେ ଚାହୁଁଛୁଁ ଆରୁ ସେଥିନେ ରହେବାକେ ଚାହୁଁଛୁଁ। ହେନ୍ତା କହେନି। ଫେର୍ ସେନୁ ମୋର୍ ମା ବୁଆକେ ଡକାଗଲା, ଆରୁ ତାଙ୍କର୍ ମା ବୁଆକେ ବି ଡକାଗଲା। ଯେ ମୋର୍ ପରିବାର ଲୋକ୍ ଆସଲେ ଆର୍ କହେଲେ ଯେ ଆମେ ଆଜି ଦିନ ଆମର୍ ଟୁକେଲ୍ ଯେହେତୁ ଅନ୍ୟ କାଷ୍ଟକେ ପଲେଇଗଲା, ମୁଇଁ କନ୍ଧ ଲୋକ୍, ସେ ଗଉଡ଼ ଲୋକ୍, ଅନ୍ୟ କାଷ୍ଟକେ ପଲେଇଗଲା ଯେ ଆଜି ଦିନ ସେ ଆମର୍ ଲାଗି ମରିଗଲା ହୋ ବୋଲି କହେଲେ। ମୋର୍ ବାପା ବି କହେଲେ, ମୋର୍ ଦାଦାମାନେ କେନ୍ ବି ଘରକେ ନେଇନ ନା ବୋଲିକରି କହେଲେ। ତ ସେନୁ ସେମାନେ ଘର୍ ଛାଡ଼ିଦେଲେ ଆର୍ ଭାଗଲେ। ପଛେ ତାଙ୍କର୍ ବାପା ଆସଲେ ଆର୍ ଆମକେ ଥାନାନୁ ନେଇକରି ଗଲେ। ଏବେ ତମେ ଦୁଇ ଲୋକ୍ କାଁଟା ଚାହୁଁଛ? ଏବେ ମୁଇଁ ଏତ୍କି ଚାହୁଁଛେଁ ଯେ ଯେହେତୁ ତାଙ୍କର୍ ପରିବାରର୍ କି ତାଙ୍କର୍ କିଛି ଭୁଲ୍ ନାଇଁ ନା, ଭୁଲ୍ ମୁଇଁ କରିଛେଁ, ପଲେଇ ଆସିକରି ଅନ୍ୟ କାଷ୍ଟକେ ଯେହେତୁ ମୁଇଁ ଆସିଛେଁ, ଭୁଲ୍ ମୋର୍ ହେ। ତାଙ୍କର୍ ପରିବାର୍ କି ତାଙ୍କର୍ କାକି କକା କି ତାଙ୍କର୍ ଭାଇ ବହେନ୍ କାହାର୍ ବି ଦୋଷ୍ ନାଇଁ ନା। ତ ସେମାନେ ଯେନ୍ ଏବେ ବେଘର୍ ହେଇଯାଇଛନ୍, କେନ୍ ଜଙ୍ଗଲ୍ ତଲେ ଅଛନ୍, ଆମେ ବି ତ ଏନ୍ତା ବି ରୋଡ୍କେ ଆସୁନୁ, ଆମକେ ଗାଁରୁ ଖେଦିଦେଲେ ଘରୁ। ତ ଏତ୍କି ଗୁଟେ ଚାହୁଁଛେଁ ଯେ ନ୍ୟୁଜ୍ ମାଧ୍ୟମରେ ଏତ୍କି ଗୁଟେ ନ୍ୟାୟ ମିଲୁ ତାଙ୍କର୍ ପରିବାର୍ ଲୋକକେ, ଯେହେତୁ ବେଘର୍ ହେଇଛନ୍ ମୋର୍ ସୁତୁ, ବେଲେ ସେମାନକେ କିଛି ନ୍ୟାୟ ମିଲୁ, କିଛି ଘର୍ ମିଲୁ, ରହବାକେ ଜାଗା ବି ନାଇଁ ନା ଏବେ। ସେମାନେ ବି ରୋଡ୍କେ ଆସି ଯାଇଛନ୍, ଆମେ ବି ରୋଡ୍କେ ଆସି ଯାଇଛୁଁ। ଭୁଲ୍ ଆମର୍ ଏ, ବାକି ଗାଁର୍ ଲୋକ୍ ଏତ୍କି ମାରପିଟ୍ ଯେତେ ତାଙ୍କର୍ ଘରର୍ ଲୋକକେ ଖେଦିଲେ, ଆମକେ ଖେଦିଲେ, ଏତ୍କି ନି କରବାର୍ କଥା। ଏତ୍କି ନି, ମୋର୍ ଭାଉଜର୍ କଥା ନେ ଏକା ମୁଇଁ ଘର୍ ଛାଡ଼ି କରି ପଲେଇ ଆସ୍ଲି। ମୋର୍ ଭାଉଜ ଚମ୍ପେକ ଭୋଇ, ସେମାନେ ଆରୁ ତାର୍ ବହେନ୍ କିନା 2 ମାସ୍ ହେଲା ମୋର୍ ସାଙ୍ଗେ କଥାବାର୍ତ୍ତା ବିଲକୁଲ୍ ନାଇଁ ହେଇ। ଆରୁ ଏନ୍ତି କଥା ନାଇଁ କହ, ଯେହେତୁ ମୋର୍ ବାପା ଅଛନ୍, ମା ନାଇଁ ନା, ତ ସେମାନେ ମକେ ଛୋଟ୍ ବେଲୁ ବଡ଼୍ କଲେ, କିଛି କଥା ନାଇଁ। ଫିର୍ ଦୁଇ ତାର୍ ବହେନ୍କେ ଆନ୍ଲା ବେଲୁନ୍ ଟିକେ ହେଲେ ବି ଗୋଟେ ଅଲଗା ହେଲା। ଆରୁ ମୋର୍ ସାଙ୍ଗେ 2 ମାସ୍ ହେଲା ସେ କଥା ନାଇଁ ହେଇ। ଆରୁ ଏନ୍ତା ଆମର୍ ଯେତେବେଲେ ବି କାଁ କଥା ଗୋଟେ ହେଲେ ବି ମକେ ଏକା କହେବା, ମୋର୍ ଦାଦା ମନର୍ କଥା ହେଲେ ବି ମକେ ଏକା ଧରବା, ମୋର୍ ବହେନ୍ ମାନକର୍ କି ନାନୀ ମାନକର୍, ମୋର୍ ବାପାର୍ କଥା ହେଲେ ବି ମକେ ଏକା କହେ। ତ ସେଥିର୍ ଲାଗି ଏକା ମୁଇଁ ଘର୍ ଛାଡ଼ବାକେ ବାଧ୍ୟ ହେଲି। ଆରୁ ସବୁ ଭୋଜ୍କେ ମକେ ଲଦି ଦେଲେ ନେ, କେବେ ଆମେ ଉପରକେ ଉଠମୁ କି ନି ନା ଯେ ବୋଲି ବୋଲି କହେବା ଯେମିତି କହି। ଆରୁ ମକେ ବି ହେନ୍ତା ବି ଖୁବ୍ ଗୁରେ କଥା କହେବା କି ଏବେ। ଏ ଯୁଗଳ ପ୍ରେମୀ ଆଜି ସମସ୍ତଙ୍କୁ କହିଛନ୍ତି ତାଙ୍କ ପରିବାରକୁ କିଛି ନ କରିବା ପାଇଁ। ଯଦି କିଛି କରାଯାଏ, ଆଇନ ଅନୁଯାୟୀ ଦଣ୍ଡ ହେବ। ନୂଆପଡ଼ାରୁ ଯୁଧିଷ୍ଠିର ମହାନନ୍ଦ, ଓଡ଼ିଶା ଭିଜନ ଟିଭି।